ສະຫວັດດີຄັບ ສະຫວັດດີຍາມເຊົ້າຄັບ ມາພົບກັບຊ່ອງໜຸ່ມນານະຄອນພະນົມ Channel ຄັບພີ່ນ້ອງ. ພາມາຊົມ ແຕ່ກ່ອນໝ່ອງນີ້ນີ້ ຄົນໄທຫຼາຍຫຼາຍເດ້ພີ່ນ້ອງເອີຍ ຢູ່ນີ້ ນັ່ງເຕັມ ນຳໝ່ອງນີ້ແມ່ນໝົດແລ້ວພີ່ນ້ອງເອີຍ ເຕັມຢູ່ນີ້ແຫຼະ. ເພິ່ນເອີ້ນສວນໝາກພ້າວຄັບໂຕນີ້. ນັ້ນແຫຼະ ເຕັມຢູ່ນຳໝ່ອງນີ້ແຫຼະ. ຝັ່ງນັ້ນເພິ່ນບໍ່ໃຫ້ນັ່ງນະ ຝັ່ງສາລາທາງນອກ ຝັ່ງນ້ຳທາງນັ້ນເພິ່ນບໍ່ໃຫ້ນັ່ງແລ້ວ. ແຕ່ກ່ອນເຕັມຢູ່ນຳໝ່ອງນີ້ແຫຼະພີ່ນ້ອງ. ກະຊິຮູ້ຕົວະເນາະພີ່ນ້ອງ ຄົນໄທໄປຢູ່ໃສ ເສຍຫາຍຫັ້ນໂລດ. ເວົ້າສ່ຳນີ້ກະຮູ້ຕົວະ. ຄັນວ່າເປີດຊ່ອງຜ້າປອກຜ້າປ່າ ກະເປີດແລ້ວກະເອົາເງິນໄປກິນເຫຼົ້າກິນເບຍ. ບາດນີ້ທັງອັນນີ້ເຂົາເລີຍບໍ່ເຊື່ອພີ່ນ້ອງເອີຍ. ເບິ່ງດອກກະໂດນພີ່ນ້ອງ ງາມບໍ່ນີ້ ດອກກະໂດນ. ມັນກະເລີຍຍາກໝູ່ນຳຫຼັງບາດນີ້. ເພິ່ນບໍ່ໃຫ້ນັ່ງເລີຍເດ້ ຝັ່ງນັ້ນບໍ່ໃຫ້ນັ່ງເລີຍ. ຝັ່ງນີ້ນັ່ງໄດ້ຢູ່ ຝັ່ງນັ້ນນັ່ງບໍ່ໄດ້. ປູ້ນ ໝ່ອງເສື້ອຄົນສົມໆ ນັ່ງບໍ່ໄດ້ ເພິ່ນບໍ່ໃຫ້ນັ່ງ. ຝັ່ງນີ້ນັ່ງໄດ້ຢູ່. ບັນຍາກາດຍາມເຊົ້າພີ່ນ້ອງເອີຍ ແດດກຳລັງອອກແລ້ວຄັບ. ສວຍງາມບໍ່ພີ່ນ້ອງ? ພຸ້ນ ຊຸມຜູ້ແສດຜູ້ສາວຫາມເຮືອລົງມາພາຍກັນແລ້ວພຸ້ນ ສາວສ່ຳນ້ອຍ. ບັນຍາກາດຍາມເຊົ້າ ຄັນສາຍມາຖ່າຍຄລິບບໍ່ງາມຕົວະພີ່ນ້ອງ ມັນຍ້ອນແສງ. ຜົມກະເລີຍມາແຕ່ເຊົ້າ. ບັນຍາກາດງາມຂະໜາດພີ່ນ້ອງເອີຍ. ອັນນີ້ກະຕົ້ນອັນຜັກກະໂດນເດີນີ້ ນີ້ ຜັກກະໂດນນ້ອຍບ້ານເຮົາຫັ້ນແຫຼະ ກິນກັບກ້ອຍກັບປົ່ນນັ້ນແຫຼະພີ່ນ້ອງເອີຍ. ນີ້ແຫຼະບັນຍາກາດພີ່ນ້ອງເອີຍ ເບິ່ງເອົາ ງາມຂະໜາດ. ບອກນ້ອງແລ້ວຟ້າວມາເດີວ່າ ຈັກໜ້ອຍກະມາດອກພີ່ນ້ອງເອີຍ. ບັນຍາກາດຍາມເຊົ້ານີ້ແຫຼະ ເຕັມຢູ່ນຳໝ່ອງນີ້ແຫຼະ ຄົນໄທແຕ່ກ່ອນພີ່ນ້ອງເອີຍ ຫຼາຍຄັກໂພດ. ມາບາດນີ້ກະທະຍອຍໝົດໄປ ໝົດໄປພີ່ນ້ອງເອີຍ. ເບິ່ງດອກກະໂດນພີ່ນ້ອງເອີຍ ງາມຂະໜາດ. ມື້ເຊົ້ານີ້ໝ່ອງຜົມກຳລັງມານີ້ ຝົນກຳລັງຕົກເດ້ພີ່ນ້ອງເອີຍ ຝົນຕົກແຮງຂະໜາດ. ຄົນໄທບໍ່ຍ່າງມາຢູ່ນີ້ພີ່ນ້ອງ. ຄົນໄທມາແຕ່ເຊົ້ານີ້ ນັດຜູ້ສາວໄວ້ແລ້ວພີ່ນ້ອງເອີຍ. ເບິ່ງດອກກະໂດນຄັບພີ່ນ້ອງ ດອກກະໂດນ ງາມບໍ່ພີ່ນ້ອງ ດອກກະໂດນ. ບັນຍາກາດຍາມມື້ເຊົ້າພີ່ນ້ອງ ສົດຊື່ນຂະໜາດ. ດຽວຜົມຊິຖ່າຍໄປເລື້ອຍໆພີ່ນ້ອງ. ນີ້ຍອດກະໂດນພີ່ນ້ອງ ເຫັນບໍ່ ຍອດກະໂດນ. ໂອເຄຄັບຜົມ.